ଆଇ ଗୁରୁମାନ। ହଁ। ହେଲେ ବୋଲେ ମଞ୍ଚ ଏଇଠି 1000-2000 ଲୋକ ବସି ରହିବାଟା ଆଜ୍ଞା। ହଁ କି ନାଇଁ? 1000-2000 ଲୋକ ବସି ରହିବୁ ବୋଲେ ଚକାସ୍ ନେ ଲାଇଟ୍ ଫାଇଟ୍ ଲାଗି ରହିছে, ଏଇଠି ବସି ରହିବୁ। ମାତ୍ର ସେ ଜିନିଷ ଆଏ, ଚୁମା ଚାଟା ଦେବାଟା ଆଏ, ମାତ୍ର କୋନ ଲେଖେ ଦେବାଟା ଆଏ? ଦୁଇ ଲୋକ ଭିତରେ ଏମନ ବାବା ଜାନେ, ଆୟା ଜାନେ, ମାତ୍ର ଖେର ଦେ ଏଇଟା। ଆଚ୍ଛା। ମାତ୍ର ଏଇଟା ନାଇଁ ତ ଦେବା କଥା ନାଇଁ। ଆଜ୍ଞା। ଆର ଦୁଇ ଲୋକ କଥା ହେବାଟା, ଚୁମା ଦେବାଟା, ଦୁଇ ଲୋକ ଶୋଇ ରହିବାଟା, ଯୋନ୍ ଷ୍ଟେଜ ଉପରେ, ଡେରନା ଉପରେ 20 ମିନିଟ ମା ଶୋଇବା, ଚୁମା ଚାଟା ଦେବା। ସେ ଜିନିଷ ହେଲେ କୋରାପୁଟିଆ ଗୁରୁ ମାନେ ଆମର ଗାଁ ପାଲି ପାଲି ମାଇଝି ମନ ରାଗଲା, ପିଲା ସାଙ୍ଗେ ଛାଡଲା। ହଁ। ଆଇ ମାଇଝି ଜନରା ଆମେ ତ ଆଜ୍ଞା ବୋଲେ ଦେଶିଆନ କହିବେ, ହଁ, ହଁ। ତ ଆମେ ଦେଶିଆ ନାଟ ଶିଖବାର ଲୋକ। ଠିକ ଅଛି। ଦେଶିଆ ନାଟ ଶିଖବାର ଲୋକ, ଆମେ ଦେଶିଆ ନେ କହିବିଛେ, ଆମେ ନାଟ ଆମ ଫୋନ ଶିଖିରେଲୁ। ଆଚ୍ଛା। 2009 ମସିହାନେ ଶିଖିଲୁ। ହଁ। ଆମେ ରାବଣାଗୁଡ଼ାଲେ, ହଁ। 2009 ମସିହାନେ ଶିଖିଲୁ। 2025 ହେଲା ଆଜ୍ଞା ଆମର ନାଟ ବୁଲସି ଅଛି। ମା, ବୋଲେ କୋନ କୋନ କୋରାପୁଟିଆ ଲୋକ, ନବରଙ୍ଗପୁରିଆ ଲୋକକେ ନାଚ କେ ନା ଜାନେ ତ ବୋଲୁଆତ। ହଁ, ହଁ, ହଁ। ଆମେ ବଢ଼ିଆ ନାଚ ବୁଝ କି ନା ନାଚ ବୁଝ ଆଲେ 2025 ହେଲା ଆଜ୍ଞା ବୁଲସି ଅଛି। ଆଚ୍ଛା, ଆଚ୍ଛା। ହଁ, ଟେଡ଼ଗା ନାଚ କି ଭେଡ଼ଗା ନାଚ। ଠିକ, ଠିକ। ଏଲେ ଲୋକ ପନାର ଦେଖବା, ତ 2025 ଲେ ଚାଲଲା ଛେ। ହଁ, ହଁ, ହଁ। ଏଲେ ସେ ନାଟ କରି କରି ଆଜ୍ଞା ଏବେ ଇସା ଚାଲଲା ଛେ। ହଁ, ଏଇ ନାଟ। ଆଚ୍ଛା। ଆମର ମିଟିଂ ହେଲା, ହଁ, ବୋଲେ ଇ ପୁରାନ ନାଟ ଶିଖିଲେ ବଲ ରେତା ବୋଲବାଟା ମୁଇଁ କହିବି ଯେ। ଆଚ୍ଛା। ଆମେ ବୋଲେ ପୁରାନ ଶିଖି କରି, ଆରି ପୂର୍ବର ଜିନିଷ ଆଇ, ଏବେ ପନେ ଦେଖାଇଲେ ଏଟା ଶିଖବା ଆଇ ବୋଲବାଟା ମୁଇଁ ବୋଲବି ଅଛି। ତେବେ ଏଇ ପୁରାନ ନେକା ଆମେ ଆଛୁ। ହଁ। ଆଜିକେ 18 ବର୍ଷ ହେଇସି, ଆଇ ପୁରାନ ନାଟ ଏକା ଚାଲଲା ଅଛି। ଓହୋ, ଆଇଟା ଏନ୍ତା ଆଜ୍ଞା। ହଁ। ଏଲେ ନାଟ ଶିଖି କରିଛି ମାଇଝି ନେକା ନାଇଁ। ଆଚ୍ଛା। କୋନତି ନା ଲେଖଲା ଯେ ନାଟ ଶିଖି କରି ନେଲା ବୋଲତେ। ହଁ, ହଁ। ମାଇଝି ନେବାଟା ତମର କେତେ ମାଇଝି ଆନଲେ ଫେନ୍ ଗୋଟେ ଲୋକର ସରିକି ରହିସି। ଆଚ୍ଛା। ଏଲେ ପାଠ କଲେଜ ପଢୁ ପନ୍ ନେସି ଅଛି କି ନାଇଁ? ହଁ। ହେଁ? ମାତ୍ର କୋନତି ଲେଖଲା ଅଛି କି ଏତି କଲେଜ ପଢୁ ପଢୁ ଉଦଲିଆ ନେଲା ବୋଲତେ। ହଁ। ଏଲେ ନାଟ ଗୁରୁ ଆଇତି ଶିଖାଇଲା। ହଁ। ଏଲେ ଟେଙ୍ଗୁଆ ଦାର କଥା ଆଇତି ଶିଖାଇଲା, କଥାବାର୍ତ୍ତା, ଏନ୍ତି ବୁଲା ଚାଲା, ମାସିକ 2 ମାସ ନାଟ ଗୁରୁ ରେଖ ପଢୁ ଆଇ। ହଁ, ହଁ। ଦୁଇ ଲୋକର ଶୁଭ ଲଗ୍ନ ରେଲା, ହଁ, ହଁ। ଦୁଇ ଲୋକର ଗୋଟେ ସୂତ୍ର ରେଲା, ଦୁଇ ଲୋକ ପଳେଇଲେ। ଏଲେ ସେ ନେଲା ନବରଙ୍ଗପୁରିଆ ଗୁରୁ ନେଲା ମାଇଝି ନେବାଟା। ହଁ। ମାତ୍ର ଛାଡ଼ି କରି ତ ନିଆ, ସେ ଘର ସଂସାର କରସି ତେ ପୁଅ ଝିଅ ନାତି ପୁତି ପାଇ କରି ଆଛେ। ହଁ। ଏଲେ ଆମର ନବରଙ୍ଗପୁରିଆ ଛି ତ ମାଇଝି ନା ରାଖଲା, କୋରାପୁଟିଆ କେ ଟେଙ୍ଗୁଆ ଆଛେ। ହଁ। ଆଇ ଗୁରୁ ମନ ପନ୍ ରାଖଲା। ଆଚ୍ଛା। ଏଲେ କୋରାପୁଟିଆ ଗୁରୁ ମନ ଆମର ଗାଁ ପାଲି ପାଲି ମାଇଝି ମନ ରାଖଲା, ପିଲା ସାଙ୍ଗେ ଛାଡଲା। ହଁ। ଆଇ ମା, ହଁ, ଆଇ ମନ ମିଶା ନେଲା। ତ ଆଇ ମନ ପନ୍ ତ ମାଇଝି ରାଖଲା। ଆଚ୍ଛା। ଆଇ ମନ ପନ୍ ନାଟ ଶିଖେଇ କରି ରାଖଲା। ହଁ। ନେ? ହଁ। ଏଲେ ନାଟ କେ ଛି ବୋଲି ନିନ୍ଦା କରବାଟା ନୁହେଁ। ସାଙ୍ଗଲି ଏନ୍ତି ଗୋଟେ ସୂତ୍ର ରେସି, ଗୋଟେ ଲୋକ ଗାଁ ଯି କରି ପନେ ଗୋଟେ ବଜାର ଯି କରି ମାଇଝି ଆନବୁ। ମାତ୍ର ଗୋଟେ କୋନ ଗୁରୁ ନେଲା। ଏଲେ ସବୁ ଗୁରୁ ତ ନିନ୍ଦା କରବାଟା ନାଇଁ। ଆଚ୍ଛା। ଏଲେ ଜଣେ କହିଲା ସେ, ବୋଲଲା ନାଇଁ ଆଜ୍ଞା, ଭୁଲ ହେ। ବୋଲେ ନାଟ ଶିଖବାଟା, ଶିଖବାଟା ବୋଲେ ଆଇ ମନ କେତରା ଗୁରୁ ଧରଲାଇ। ଆଚ୍ଛା। ଏଲେ ଭଲ ନା ହିସାବରେ ପାଞ୍ଚଟା ଗୁରୁ ପନ୍ ଧରଲାଇ। ଶୁଭ ଲଗ୍ନ ପନ୍ ନାଇଁ ହୁଏ ନାଟ ଶିଖବାଟା। ଆଚ୍ଛା। ହଁ, କୋନ ଶୁଭ ନା ବୋଲେ, କି ଏଇ ଗୁରୁଟା ସେଗା ନା ପନେ ଗାଏ, ସେ ହିସାବରେ ପାଞ୍ଚଟା ଗୁରୁ ଧରଲାଇ ତାଙ୍କର ଗାଁର ଲୋକ। ଆଜ୍ଞା। ଏଲେ ଧରବା ହିସାବରେ ସେ ତ ପାଞ୍ଚଟା କେ ମାଇଝି ନା ଦିରିସି ନା, ତାଙ୍କର ଗାଁର ଲୋକ। ଆର୍ ସେ ଗାଁର ଲୋକ ନା, ଏ କହିବେ କି ଆଇ ମନ ଗୁରୁ କହିବା କି କୋନ ଗୁରୁ କେତଟା ଦେଲୁ? ହଁ। ହାଇଟା ବିବାହ କରି ଦେଲୁ। ହାଇଟା ଦେଖାଅ, ବିବାହ କରି ଦେଲା କି ଆଇବାଟଲେ ବର ଆନରେଲା କି ଏବାଟଲେ କାଇଟା ଯୌତୁକ ଦେଲା, ତାଇଟା ଦେଖାଇବାର ଅଛି। ଆଚ୍ଛା, ଆଚ୍ଛା। ତେବେ ତ ଆର୍ ପାଞ୍ଚଟା କୋନ ଗୁରୁ ଏ ପାଞ୍ଚଟା? ହଁ, ହଁ, ହଁ। ହାଇ ଗୁରୁକୁ ମିଶା ଆମେ କହିବାର ଅଛି। ବୋଲେ କେତଟା ଦାଇ ଦେଲା, କେତଟା ଦାଇ ଲଗିନ ଦେଲା, ହାଇଟା ମିଶା କହିବାର ଅଛି। ଆଚ୍ଛା। ତେବେ ତ ଆମେ ନବରଙ୍ଗପୁରିଆ ପିଲା ପନ ଆମେ ଦେଖବୁ। ହଁ, ଆରେ ଆମର ନବରଙ୍ଗପୁରିଆ ଗୁରୁ ଚାଇଚି ଗାଁ କେନ୍ତା ମାଇଝି ରେଲା ବେ ପାଞ୍ଚଟା ଗୁରୁ କେଛେ। ହଁ, ହଁ। ଆର୍ ଅଲଗା ଗାଁ ନି ଆଇ, ଅଲଗା ଗାଁ ପନ ତ ମାଇଝି ଅଛି ନା ନାଟ ଗୁରୁ କେଛେ। ଆଚ୍ଛା। କି ଆଇ ଡୁମରଗଡ଼ା ଅଛି। ଏବେ ଆମର ଗାଁ ଲାଗି ଏବେ। ହଁ। ନେ, ଗାଁ ଲାଗି ବୋଲେ ଆମର ଗାଁ ଲାଗି 2-3 କିଲୋମିଟର, କନି ଗାଁ ମିଶା ଏବେ। ହଁ, ନାଇଁ, ସେ ଗାଁର ନାଁ। ଆଇ ମିଶା ନେଲା। ହଁ। ଆଇ ନି କରି, ଆଇ ମାଇଝି ସାଙ୍ଗେ ଛାଡଲା ଛେ। ଏଲେ ଆଇ ଡାକ ତମେ ମିଶା କଣ କେବେ ନା ଗଲା ସବେ, ତୁଇ ମାଇଝି ଛାଡଲି ହା ବୋଲତେ। ହଁ। ଆଇ କୋରାପୁଟିଆ ଆମର କଥା ଜାରି ମାରିଦେଲା, ଆମର ନବରଙ୍ଗପୁର ବାଟ ପଲେଇ ଆଇଲା। ହଁ। ହଁ କି ନାଇଁ? ହଁ। ଆଇ ମିଶା ଛାଡବା କଥା କୋନେ ନା ଲେଖଲା, ଦୁଇ ଲୋକର ଗୋଟେ ସୂତ୍ର 5-6 ଦିନ କାଛେ ରେହୁ ଆଇ। ହେଲା, ଆଉରି 10 ଦିନ ହେଲେ ନସି ପହଞ୍ଚେ ଭାଇ, ସେମିତି ହିସାବ ଛାଡା କେତା ଅଛି। ଆମର ଆକ୍ସନ ନେବାଟା ଇଚ୍ଛା ଆଜ୍ଞା। ଇ ପୁରାନ ନାଟ ଶିଖଲେ, ହଁ। ବୋଲେ ପୂର୍ବର ଜିନିଷ ଆଏ। ହଁ। ଏବେ ଯେନ୍ ଲୋକମାନେ ଉଠବା, 20 ବରଷ, 30 ବରଷ, ଯେନ୍ତି କି ଦାଙ୍ଗଡ଼ା ଦାଙ୍ଗଡ଼ି ବେଣ୍ଡିଆ ପିଲା, ହଁ। ସବୁ ସେ ଜିନିଷ ଶିଖତାଏ। ହଁ। ଆମର ନବରଙ୍ଗପୁର ଜିଲ୍ଲା ତାନେ, ହଁ। ଇ ପୁରାନ ନାଟ ଏକା ରେଲେ ଭଲ ରେତା ବୋଲବାଟା ମୋର ଆକ୍ସନ ନେବାଟା। ଆଚ୍ଛା। ହଁ। ଏକା ବୋଲବା। ହଁ। କରବାଇ ଯେ ମାତର ତାକର ଏରିଆ କରବାଇ, କୋରାପୁଟିଆ ବାଟ କରବାଇ। ଆମର ନବରଙ୍ଗପୁର କରକେ ନା ପାରେ। ବଏଲେ ଆମର ଚାହିଁବାଟା ହେଇଛେ, ଯେନ୍ତେ ହେଲେ ଆମେ ଇ ପୁରାଣ ନାଟ ଏକା ଆମର ନବରଙ୍ଗପୁରର ବଲତେ ଚାହିଁବାଟା, ଆରି ଚାହିଁକରି କରବୁ ଏକା ଆମେ। ତ ତମେ ଏବେ ଯେନ୍ଟା କରବା ଆଇମନ, ଏଇଟା ତ ଏବର କଥା, ଏବେ ଶିଖେଇବା ଜିନିଷ ଏଇଟା, ହଁ କି ନାଇଁ? ଦୁଇ ଲୋକ କଥା ହେବାଟା, ଚୁମା ଦେବାଟା, ଦୁଇ ଲୋକ ଶୋଇ ରହିବାଟା, ଯେନ୍ ଷ୍ଟେଜ ଉପରେ ଡେରନା ଉପରେ 20 ମିନିଟ ମା ଶୋଇବା, ଚୁମା ଚାଟା ଦେବା, ସେ ଜିନିଷ। ଏଇଟା କୋନ୍? ଫୁଟିଆ ଗୁରୁ। ଆଚ୍ଛା। ହଁ, ଆଇ ଗୁରୁ ମାନ। ହଁ, ହଁ। ହେଲେ ବୋଲେ ମଞ୍ଚ, ଏଇଠି 1000 2000 ଲୋକ ବସି ରହିବାଟା ଆଜ୍ଞା। ହଁ କି ନାଇଁ? 1000 2000 ଲୋକ ବସି ରହିବୁ ବୋଲେ ଚକା ଆସନେ ଲାଇଟ ଫାଇଟ ଲାଗି ରହିছে, ଏଇଠି ବସି ରହିବୁ। ମାତ୍ର ସେ ଜିନିଷ ଆଏ, ଚୁମା ଚାଟା ଦେବାଟା ଆଏ, ମାତ୍ର କୋନ୍ ଲେଖ ଦେବାଟା ଆଏ? ଦୁଇ ଲୋକ ଭିତରେ ଏମନ ବାବା ଜାନେ, ଆୟା ଜାନେ, ମାତ୍ର ଖେର ଦେ ଏଇଟା। ଆଚ୍ଛା। ମାତ୍ର ଓଇ ତାନେ ତ ଦେବା କଥା ନାଇଁ। ଆଜ୍ଞା, ଆସିଛେ କା, ନାଇଁ, ଆସିଛେ, ମାତ୍ର ଆଜ୍ଞା। ଓହୋ, ଆଇ ଯେ। ଓ, ଏଇଟା ନାୟ ବୋଲିବୁ ଅଛି। ହଁ, ସେଟା ନାୟ। ଓଇ, ଆଣବା ଲୋକ ଆଣତେ ରହେବେ ଗୋଟେ ଦୁଇ ଲୋକ, ବାକି ସେଟା ନାୟ। ଆଚ୍ଛା। ହଁ, ଏ ଜିନିଷ ନାୟ, ଏମିତି କରବାଟା ନାଇଁ, ଆମେ ପୁରାଣ ଭିତରେ କା ରହିବୁ ବୋଲବା ହିସାବରେ ମୋର କହିବାଟା। ଆଚ୍ଛା, ଆଚ୍ଛା। ହଁ। ଠିକ। ଧନ୍ୟବାଦ। ଆଜ୍ଞା, ମୋର ନାଁ ହଉଛି କୀର୍ତ୍ତନ ମାଝୀ। ମୁଁ ଅଛି, ଆମର ଘର ଅଛି ଶିଉଲି। ସେଠି ଆମେ ବାସୁଦେବ ଗୁରୁ ଆମକୁ ନାଟ ଶିଖେଇଥିଲା। ହଁ। ତାର ପୂର୍ବରୁ ବି ଶିଖିଥିଲେ। ଆଚ୍ଛା। ବହୁତ ଶିଖିଲେଣି ଆମର ସେଠି। ହଁ, ହଁ। ତ ଆମେ ଗୋଟେ ନାଇଁ, ଆମେ ସବୁ ଆମର ବେଶୀ ବାଦି ଯାଉଥିଲା ଆମର ନବରଙ୍ଗପୁରରେ। ଆମର ପ୍ରେସର ପକଉଛନ୍ତି ଆମର କୋରାପୁଟିଆ ଗୁରୁମାନେ ଅଛନ୍ତି। ହଁ। ହେଲେ ସେମାନେ ବେଶୀ ପ୍ରେସର ପକଉଛନ୍ତି ଆମର ଗୁରୁମାନଙ୍କୁ। ହଁ, ହଁ। ଆମର ନବରଙ୍ଗପୁରିଆ ଗୁରୁମାନଙ୍କୁ। ହଁ। ସେଥିପାଇଁ ଆମକୁ ବି ବେଶୀ ବାଦି ଗଲା। ଆଚ୍ଛା, ଆଚ୍ଛା। ସେଟା ପାଇଁ ଆମେ କହୁଛୁ ଏବେ ମିଡିଆ ସାମ୍ନାରେ, ହଁ। ଆମର ଯେତିକି ଗାଁରେ ଆମେ ଆମର ଗୁରୁମାନେ ଶିଖେଇଥିଲେ, ହଁ। ହେଲେ ଆମକୁ ବାଦଲାରୁ ଆମେ କହୁଛୁ। ଆଚ୍ଛା, ଆଚ୍ଛା। ତ ବାଦବା ଜିନିଷ, ଆମର ନବରଙ୍ଗପୁରିଆ ଗୁରୁମନ, ହଁ। ଯେତିକି ଥିଲେ ବଡ ବଡ ଗୁରୁମନ, ହଁ। ସେମାନେ ସବୁ ଗୋଟେ ମରିଗଲା ଭଳିଆ କହିଦେଲେ ଆମର କୋରାପୁଟିଆ ଗୁରୁମନ। ସେଥିପାଇଁ ଆମକୁ ଟିକେ ବାଧିଗଲା। ହେଲେ ସେଟା ପାଇଁ ଆମେ ବାଧ୍ୟ ହେଲୁ ଆମେ ମିଡିଆ ସାମ୍ନା କହିବା ପାଇଁ। ତ ତମେ ଭାଇ, ଆମର କୋରାପୁଟିଆ ଗୁରୁ ଯେତେ ଲୋକ ଅଛି, ହେଲେ ସେମାନେ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ରେ ନାଟ ନା ଶିଖେଇବା କାଛେ। ଆଚ୍ଛା। ହେଲେ ହାକଡ଼ା ନା ଧରବା କାଛେ। ହଁ। ତେବେ ଇମନ ନାଟ ଶିଖେଇବେ ଛେ, ଜନ ପ୍ରକାର ନାଟ ଶିଖେଇବେ ଛେ, ଆମର ବେଟି, ବହିନ, ମା, ବାପା ଇମନ ବସିକରି ଦେଖବେ ଛେ, ବଜାରେ ମଣ୍ଡିନେ, ସିମନ ନାଟ ପୁରା ଘ ଘ ଘ ହେଇ ରହି ଅଛି। ନେ, କାଲି ସେ ଲୋକକେ ଝିକବୁ, କେନ୍ତା କରି ଜିତବୁ ଆମେ, ସେ ପ୍ଲାନିଂ ଅଛି ମନରେ। ମାତ୍ର ସେନ୍ତି ଆମର ନବରଙ୍ଗପୁରିଆ ଯେତେଟା ଗୁରୁମନ ଅଛି, ଇମନର ପ୍ଲାନିଂ ଏନ୍ତି ନି ଆଏ। ଇମନ ଶାନ୍ତି ଶୃଙ୍ଖଳାରେ ଶିଖେଇକିରି ଆରାମ ସେ ଲୋକକେ ବହୁତ ସୁବିଧା ନେ ଦେଖବାଇ ଛେ। ଆହୁରି ବହୁତ ଠିକ ବି ବୋଲତେ ଭାବବା ଛେ ଆମର ନବରଙ୍ଗପୁରିଆ ଗୁରୁମନ। ଆଚ୍ଛା। ସେନ୍ତି ନା ହୁଏ ଆଜ୍ଞା। ହଁ। ଏବେ ଆମେ ବି ଆଇ ବଟର ଗୁରୁମନ ସିବାଟ ଦେଖ, ହଁ। ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ଭିତରେ ଚାଲଲା ଅଛି। ଆଚ୍ଛା। ତେବେ ଆମର ନାଟ, ଆମର ଇ ବାଟ ଚାଲ। ହଁ। ତ ଏବେ ଆମେ ତ ନବରଙ୍ଗପୁରିଆ ଗୁରୁମନର ସାମନେ ଅଛୁ। ଆଚ୍ଛା। ଆଜ୍ଞା। ନା ଆଜ୍ଞା, ସେଇଟା ସବୁ ତାଙ୍କେ ଶିଖେଇ ଦେଇଥିବେ। ହଁ। ନାଇଁ, ଶିଖା ତମର ଇଏ କିସା ଦେଶିଆ ଭାଷାରେ ଗୋଟେ କହିବେ ଛେ, ହଁ, ନେ? ହଁ। ହେଲେ ହେଇ କଥା ଧରିକରି ହେମନ ସବୁ ଆମର ଗୁରୁ, ଆମର ସବୁ, ଏବେ ଆମେ ବି ବୋଲବୁ ଅଛି କି ନାଇଁ, ଆମର ସବୁ, ଆମର ଗୁରୁମନ ସବୁ ଅଛି। ଏବେ ଗଣ କୋନ ତାଙ୍କର ସବୁ ଶିଖେଇ ଦେଇଥିବେ। ତେବେ ସିଏ ସବୁ ଆମର ଇ ବାଟର ଲୋକ ବି ଆମର କୋରାପୁଟ ଲୋକ ଗୁରୁମନ ସବୁ ସପୋର୍ଟ ଅଛି ବୋଲତେ ରହିବା। ଆଚ୍ଛା। ସେମିତି କିଛି ନାହିଁ। ହଁ। ତେବେ ଆମର ଯେତିକି ସବୁ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ଅଛି, ଆଜ୍ଞା। ଏ ଗୁରୁମନକେ ଆମେ ସବୁ ଆମର ନାଟ ଶିଖେଇବା କାଛେ ଆମେ ବି ଅନୁରୋଧ କରବୁ ଅଛି ଗାଁ ଗାଁନେ ଯାଇକରି। ତେବେ ବଢିଆ ପୁରାଣିକ ନାଟ ଶିଖ, ଆଉ ଏସବୁ ସବୁ ଚୁମା ଚାଟା, ସିବେ ଧରା ଧରି ହଇବା, ଏ ନାଟମନ ନା ଶିଖ। ଆମର ଗୁରୁମନକୁ ମୁଇଁ ବୋଲବି ଅଛି। ତେବେ ଆମର କୋରାପୁଟିଆ ଜନ ଭୁବନ ଗୁରୁ, ତାରପରେ ଧାମ ଗୁରୁ, ଏ ଗୁରୁମନ ସବୁ ଦୁନିଆ ପ୍ରକାର ସବୁ ପଟପଟା ନାଟମନ ଶିଖେଇବା ଅଛି। ଆଚ୍ଛା, ଆଚ୍ଛା। ଆମେ ବେଶୀ ଦିନ ହେଲା, ସେତେବେଳେ ସେ ଆମ ବଳରାମ ଗୁରୁ ନାଟ ଶିଖେଇଥିଲା, ତାରପରେ ଆମ ହରିହର ନାଟ ଗୁରୁ ଶିଖେଇଥିଲା, ତାରପରେ ଆହୁରି ଗୋଟେ ତାର ନାଁ ତ ମୁଇଁ ଜାଣି ନାହିଁ, ଆମର ବୁଆଲିବାର ଆର ଗୋଟେ ନାଟ ଶିଖେଇଥିଲା। ହଁ। ବେଶୀ ନାଟ ଶିଖିଲେ ବା। ଆଚ୍ଛା। ଆମେ ଏମିତି ନାଟ ଶିଖୁ, ମୋର ଛୋଟ ବେଳଠୁ ଆମେ, ହଁ, ସେ ନାଟୁଆ ଗାଁ ଆମର ଗାଁ। ଠିକ। ହେଲେ ନାଇଁ, ନାଇଁ, ସେମିତି ତ ନାଇଁ ଆଜ୍ଞା। ଆମର ଗାଁ ବି ତ ଏତେ ଗୁରୁ ନାଟ ଶିଖିଲେ ତ। ଆଚ୍ଛା। କାଇଁ ତ କାର ବାଇଲେ, କାର ପିଲା କି କାର ବେଟି କି, ହଁ। କେବେ ତ ହାକି ନାଇଁ ମାରଲେ ସେ। ହଁ, ହଁ, ହଁ। ମୁଇଁ ତ କହିବି, ଆଚ୍ଛା, ମୁଇଁ ସେ ଗାଁର ଲୋକ, ବାସିନ୍ଦା ଲୋକ ହେଇକିରି। ଆଚ୍ଛା, ଆଚ୍ଛା। ତ ଏମିତି ସବୁ ନାଇଁ ତ। ହଁ, ହଁ। ହେଲେ ସି ମନ କାର ସେମିତି ସବୁ ହନୁମାନ କହିଲେ କି ସତେ ଦେଖିକିରି କହିଲେ ହେଲେ। ହଁ, ହଁ। ସେମିତି ନାଇଁ। ଆମର ସବୁ ଶିଖେଇବା, ସବୁ ଗାଁରେ ଶିଖେଇବେ ଅଛି। ଆଜ୍ଞା। କାର ବାଇଲେ କି କାର ପିଲା କି କାର କେବେ ତ ଧରିକି ନା ଆଇଲେ ସେ ଆମର ନବରଙ୍ଗପୁରିଆ ଗୁରୁ। ତ ସର୍ବଶେଷ ଏ ଆମର ସବୁ ଆମର ଫାଇନାଲ ଡିସିସନ ବୋଲେ ଆମର ନବରଙ୍ଗପୁରିଆ ଗୁରୁମନ ଆସେ, ଇମନ ଆମର ନାଟ ଶିଖ। ତେବେ ଆହୁରି ବାର ଗୁରୁମନ ଜନ୍ମ ନା ଆସେ କୋରାପୁଟିଆ ନାଟ ଗୁରୁମନ। ଏବେ ଆମର ନବରଙ୍ଗପୁରକେ ନା ଆସ।